equal in authorship and reference, one will and one lordship, with distinctive characteristics, Father the begetter and the Son begotten of the Holy Spirit, which proceeds from the Father. I believe in one Lord and Saviour, Jesus Christ, perfect God and perfect man, who is worshipped and revealed in two natures and two ܩܢܘܡ̈ܐ in one person, with his Godhead begotten from the Father, and his humanity begotten from Mary. Neither his Godhead is of the nature of the Mother, nor his humanity is of the nature of the Father. Two natures are each preserved in their own union. I believe that the Virgin Mary is the mother of Jesus Christ, for his flesh was formed by the Holy Spirit from her body. She gave birth to his humanity with his perfect nature, the human nature and ܩܢܘܡܐ. I believe in one holy and apostolic Catholic Assyrian Church of the East, the true Orthodox faith that has been established and built upon the true faith of the holy apostles of our Lord. I believe in one holy baptism for the remission of sins and in the resurrection of the dead to eternal life. As I have been made worthy and have been chosen to receive the arrangement of deacon and to become a servant in Christ's harvest, being his holy church, henceforth today I stand according to my own good will and mind and do promise in front of the See of the Holy Father, His Holiness Martin Luther the Fourth, Catholicos Patriarch of the Holy Apostolic Catholic Assyrian Church of the East, and His Beatitude Mar Meles Zeya, Archbishop of Australia, New Zealand and Lebanon, and in the presence of the clergy and faithful that are present in the house of God. I will walk in all faithful obedience and meekness for the elevation and the success of our Holy Apostolic Catholic Assyrian Church of the East. I also promise to fulfill, obey, and adhere to the canon laws of this church. I promise that I will be obedient to the commands of His Beatitude Mar Meles Zeya, Archbishop of the Holy Apostolic Catholic Assyrian Church of the East, Archdiocese of Australia, New Zealand, and Lebanon. I will protect myself with prayer, fasting, purity, and good deeds, so that I may not bring harm to my church. I will try to be a good example and a clear light, just as commanded by our Lord, so that they may see your good deeds and praise your Father in heaven. In conclusion, I ask all the clergy and the blessed congregation who are present today in the house of God to pray for my frailty, that God helps me to be a worthy and faithful servant to the work faithfully in the Church of Christ. Amen. ܒܫܡ ܐܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܐܢܐ ܐܟܒܪ ܕܒܕܪ ܡܘܕܘܝܐ ܝܘܢ ܩܐ ܐܠܗܐ ܒܒܐ ܕܟܠ ܒܪܝܢܐ ܕܫܡܝܐ ܘܐܪܥܐ، ܚܕ ܐܩܢܘܡܐ ܘܚܕ ܟܝܢܐ، ܘܡܪܢ ܝܫܘܥ ܡܫܝܚܐ ܕܦܝܫܠܗ ܝܠܝܕܐ ܡܢ ܡܪܝܡ ܒܬܘܠܬܐ ܘܦܝܫܠܗ ܝܡܐ ܕܐܢܫܘܬܐ. ܗܘܡܢܐ ܝܘܢ ܒܪܘܚܐ ܕܩܘܕܫܐ، ܗܘ ܡܢ ܒܒܐ ܟܐ ܦܠܛ، ܒܬܪܝ ܟܝܢ̈ܐ، ܬܪܝ ܐܩܢܘܡ̈ܐ ܘܚܕ ܦܪܨܘܦܐ، ܝܫܘܥ ܡܫܝܚܐ. ܡܘܕܘܝܐ ܝܘܢ ܒܐܗܐ ܗܝܡܢܘܬܐ، ܘܩܒܘܠܐ ܝܘܢ ܕܥܡ ܫܠܡܢܐ ܡܫܬܡܥܢܐ ܕܟܘܪܣܝܐ ܦܛܪܝܪܟܝܐ ܐܒܗܝܐ، ܕܥܡܢ ܙܗܝܐ ܡܪܝ ܩܢܚܐ ܪܒܝܥܝܐ ܩܬܘܠܝܩܐ ܦܛܪܝܪܟܐ ܕܥܕܬܐ ܩܕܝܫܬܐ، ܘܫܠܝܚܝܬܐ ܩܬܘܠܝܩܝ ܕܡܕܢܚܐ ܕܐܬܘܪ̈ܝܐ ܟܬܝܒ̈ܐ. ܟܠ ܡܢ ܕܝܬܒ ܒܐܗܐ ܟܘܪܣܝܐ ܐܒܗܝܐ ܘܩܕܝܫܐ ܓܘܒܝܐ ܫܪܝܪܐ ܕܐܒܗ̈ܬܢ ܦܪ̈ܠܢܐ ܣܝܐ. ܗܕܟܐ ܙܐ ܦܘܠܚܢܘܬܐ ܕܡܪܝ ܡܝܠܝܣ ܙܝܥܐ ܡܝܛܪܦܘܠܝܛܐ ܕܥܕܬܐ ܕܐܘܣܬܪܠܝܐ ܘܢܝܘܙܝܠܢܕ ܘܠܒܢܢ، ܘܩܝܘܡܐ ܦܛܪܝܪܟܝܐ، ܘܡܢ ܕܐܬܐ ܡܢ ܒܬܪ ܡܢܗ. ܗܘܢܐ ܝܘܢ ܕܢܛܪܢ ܟܠܗ ܦܘܩܕܢ̈ܐ ܕܐܒܗ̈ܬܐ ܕܦܝܫܝ ܝܗܒܐ ܩܬܝ، ܕܗܘܢ ܡܗܘܡܢܐ ܘܡܫܬܡܥܢܐ ܘܢܛܪ ܐܝܩܪܐ ܕܐܗܐ ܕܪܓܐ ܩܕܝܫܐ. ܕܦܝܫܐ ܝܠܗ ܝܗܒܐ ܩܬܝ ܐܕܝܘܡ ܣܝܡܝܕܐ ܫܪܝܪܐ، ܘܦܠܚܢ ܠܦܘܬ ܦܘܩܕܐ ܟܬܒܐ ܩܕܝܫܐ ܘܩܢܘܢܐ ܣܘܢܗܕܝܩܝܐ ܦܘܩܕܢܐ ܫܠܝܚܐ. ܘܠܐ ܗܘܢ ܩܛܥܐ ܠܘܡܐ ܥܠ ܥܕܬܐ ܩܕܝܫܬܐ ܕܡܫܝܚܐ ܘܗܝܡܢܘܬܐ ܕܐܒܗ̈ܬܐ. ܘܒܬ ܢܛܪܢ ܠܓܢܝ ܨܘܡܐ ܘܨܠܘܬܐ ܘܕܘܒܪܐ ܕܟܝܐ ܘܫܪܝܪܐ. ܒܛܠܒܐ ܝܘܢ ܡܢ ܐܠܗܐ ܒܒܐ ܣܓܝܕܐ ܘܚܢܢܐ، ܕܡܗܝܪ ܠܚܝܠܘܬܝ، ܦܠܚܢ ܟܪܡܐ ܕܡܫܝܚܐ ܡܪܢ ܘܟܠ ܒܢܘܬܐ، ܩܐ ܫܘܒܚܐ ܘܐܝܩܪܐ ܕܫܡܗ ܩܕܝܫܐ. ܐܡܝܢ. ܐܡܝܢ. ܨܠܝ ܫܠܡܐ ܥܡܢ. ܫܠܡܐ ܠܟܠ. ܬܫܒܘܚܬܐ ܠܐܠܗܐ ܒܡܪ̈ܘܡܐ، ܬܫܒܘܚܬܐ ܠܐܠܗܐ ܒܡܪ̈ܘܡܐ. ܘܪܒܐ ܫܠܡܐ ܘܣܒܪܐ ܛܒܐ ܠܒܢܝ̈ܢܫܐ ܒܟܠ ܥܕܢܐ ܠܥܠܡܝܢ. ܐܒܘܢ ܕܒܫܡܝܐ. ܨܠܝ ܫܠܡܐ ܥܡܢ. ܚܝܠܘܟ ܡܪܢ ܘܐܠܗܢ، ܦܐܫ ܡܘܓܡܪܐ ܒܐܝܕܬ̈ܐ ܕܙܒܘܢܘܬܢ ܕܬܡܡܬ ܡܨܥܝܘܬܐ ܕܒܨܝܪܘܬܢ ܕܐܗܐ ܬܫܡܫܬܐ ܪܘܚܢܝܬܐ ܕܝܪܬܐ ܕܟܗܢܘܬܐ، ܕܥܠܘܗ ܒܫܦܩܬܘܟ ܒܫܠܡܘܟ ܡܠܐ ܝܗܒܢܐ ܕܫܘܟܢܐ ܪܘܚܢܝܐ ܒܐܒܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܥܒܕܐ ܡܪܝܐ ܘܐܩܪܐ ܘܫܡܗ ܘܚܘܪ ܒܥܒܕܐ. ܫܦܩ ܠܫܡܐ ܕܩܘܕܫܗ، ܢܩܕܘܢ ܠܒܢܝ̈ ܢܒܝ̈ܐ ܠܡܪܝܐ. ܕܪܬ ܡܪܙܐ ܕܐܒܗ̈ܬܐ ܘܡܪܙܐ ܘܕܝܢܐ ܕܐܘܡܐ. ܘܝܘܡ ܡܪܝܐ ܐܠܗܐ ܕܟܠ ܐܪܥܐ ܕܝܢܐ، ܘܐܝܙܓܕ ܕܫܝܢܐ ܫܛܐ، ܟܐ ܣܒܪ ܒܛܢܗ ܒܐܪܥܐ، ܡܢ ܬܪܥܐ ܕܥܠܡܐ ܡܘܬܐ، ܘܚܝ̈ܐ ܘܫܢܝ ܡܘܬܐ. ܐܢܬ ܝܘܬ ܪܡܐ، ܡܘܟܦ ܠܘܟ ܪܘܡܐ ܕܓܘܠܘܬܘܟ ܘܨܠܐ ܠܘܟ ܠܥܠܡܝܢ، ܘܥܒܕ ܠܘܟ ܦܘܪܩܢܐ ܕܟܠܗ ܒܪ̈ܝܬܐ. ܐܢܬ ܝܐ ܡܪܝ ܡܚܫܚ ܠܢܒܝܪ̈ܐ ܓܘܬܘܟ ܕܥܒܪܝ ܠܡܠܟܘܟ ܩܕܝܫܐ، ܘܡܫܡܫܝ ܩܐ ܬܪܘܢܘܣ ܡܪܝܡܐ ܕܦܝܫܐ ܝܠܗ ܫܘܬܐܣܐ ܕܐܪܥܐ ܒܛܘܦܣܐ ܕܐܘ ܕܒܫܡܝܐ. ܝܐ ܒܢܐ ܕܚܠܥܬ ܪ̈ܘܚܢܝܐ، ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܫܠܡܐ ܥܡܟ. ܡܪܝܐ ܡܢܘܢܐ ܡܪܐ ܕܡܫܠܚ، ܡܢܘܢܐ ܫܪܟ ܛܘܪܟ ܩܕܝܫܐ، ܕܟܝܪ ܚܘܫܒ̈ܐ ܡܪܢ ܩܝܡܐ ܠܡܕܒܚܐ. ܡܪܝܐ ܡܢܘܢܐ ܡܪܐ ܕܡܫܠܚ، ܡܢܘܢܐ ܫܪܟ ܛܘܪܟ ܩܕܝܫܐ. ܕܟܝܪ ܚܘܫܒ̈ܐ ܡܪܢ ܩܝܡܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܡܢ ܥܠܡ ܩܕܡ ܠܥܠܡ ܥܠܡܝܢ ܐܡܝܢ. ܕܟܝܪ ܚܘܫܒ̈ܐ ܡܪܢ ܩܝܡܐ ܠܡܕܒܚܐ. ܨܠܝ. ܫܠܡܐ ܥܡܟ. ܒܐܠܗܘܬܘܟ ܝܐ ܡܪܝ ܓܡܝܪܬܐ، ܒܐܠܗܘܬܘܟ ܝܐ ܡܪܝ ܓܡܝܪܬܐ ܕܗܝܟ ܥܕܢܐ ܥܠ ܚܠܡܬܐ ܕܒܪ̈ܝܬܐ ܠܐ ܝܠܗ ܣܢܝܩܬܐ. ܦܪܦܘܠܐ ܝܘܚ ܘܒܛܠܒܐ، ܩܕܫ ܠܢܝܪ̈ܐ ܓܘܬܘܟ ܒܩܕܝܫܘܬܐ ܘܙܗܝܘܬܐ، ܕܥܒܕܝ ܠܘܟ ܠܨܠܘܬܐ ܛܒܬܐ ܒܠܘܟܬܐ ܡܗܝܡܢܬܐ ܕܦܝܫܬܐ ܝܠܗ ܦܪܝܫܬܐ ܠܐܝܩܪܐ ܕܬܫܒܘܚܬܘܟ. ܘܦܪܩ ܘܒܪܒܙ ܡܢ ܟܟܪ̈ܐ، ܦܪܩܝ ܘܒܪܒܙܝ ܡܢ ܟܟܪ̈ܐ ܕܬܢܒܠܘܬܐ ܝܡܥܩܪܬܐ، ܘܣܩܠ ܠܗܘܢ ܡܢ ܓܒܘܟ ܒܥܒܕ̈ܐ ܨܒܝܢܝ̈ܐ ܕܝܗܒܝ ܛܥܘܢܝܬ̈ܐ ܪ̈ܘܚܢܝܐ. ܒܛܝܒܘܬܘܟ ܘܒܪ̈ܚܡܘܟ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܠܝܦܢ ܡܪܝܡ ܐܘܪܚܐ ܕܦܘܩܕܢܝܟ، ܐܠܝܦܢ ܡܪܝܐ ܕܪܕܝ ܒܐܘܪܚܐ ܕܦܘܩܕܢܝܟ ܘܕܥܪ ܡܠܗ، ܘܥܒܕ ܨܒܝܢܟ ܘܩܡ ܢܛܘܪܗ. ܩܪܥܐ ܕܕܝܢܐ ܕܕܡܐ ܕܠܐ ܢܬܚܠܠ، ܓܙܐ ܕܡܪܘܬܐ. ܡܪܝܐ ܐܘܪܚܐ، ܐܠܝܦܢ ܡܪܝܐ ܕܪܕܝ ܒܐܘܪܚܐ ܕܦܘܩܕܢܝܟ ܘܕܥܪ ܡܠܗ، ܘܥܒܕ ܨܒܝܢܟ ܘܩܡ ܢܛܘܪܗ. ܩܪܥܐ ܕܕܝܢܐ ܕܕܡܐ ܕܠܐ ܢܬܚܠܠ، ܓܙܐ ܕܡܪܘܬܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܒܚܙܘܢ ܘܥܒܝܪܢ، ܟܕ ܐܣܝܪ̈ܢ ܚܨܝܟܘܢ، ܢܛܪܢ ܟܠ ܫܗ، ܫܪܝܐ ܕܓܠܝܟܘܢ ܟܫܬܘܢ ܠܛܘܒܐ. ܕܡܠܟܘܢ ܥܠ ܚܛܘ̈ܐ ܕܕܘܫܟܐ، ܟܢܘܢ ܓܒܝܪ̈ܐ. ܨܠܝ. ܫܠܡܐ ܥܡܟ. ܒܝܘܟ ܝܐ ܙܪܥܢܐ، ܒܝܘܟ ܝܐ ܙܪܥܢܐ ܕܡܢ ܥܠܡ ܘܡܪܝܡܐ ܘܣܘܩܠܐ ܒܩܘܕܫܐ ܦܪܦܘܠܐ ܝܘܚ. ܡܣܩ ܝܐ ܡܪܝ ܠܢܝܪ̈ܐ ܓܘܬܘܟ ܟܠܝܐ ܝܢܐ ܩܡܘܟ، ܘܗܒܠ ܠܗܘܢ ܗܝ ܚܠܥܬ ܚܩܝܪܬܐ ܕܠܐܣܛܦܢܘܣ ܦܝܫܠܗ ܝܗܒܠܬܐ، ܕܐܢܬ ܡܫܡܫܝ ܪܙܢܝܘܬܘܟ ܘܠܛܝܦܘܟ ܟܠܗ ܝܘܡܢ̈ܐ ܕܚܝ̈ܐ. ܝܐ ܒܢܐ ܕܚܠܥܬ ܪ̈ܘܚܢܝܐ، ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܨܠܝ. ܫܠܡܐ ܥܡܟ. ܡܫܦܟ ܝܐ ܡܪܝ ܩܘܪܝܘܬܐ ܕܫܦܩܬܘܟ، ܝܐ ܡܫܦܟ ܝܐ ܡܪܝ ܩܘܪܝܘܬܐ ܕܛܝܒܘܬܘܟ. ܩܪܝܫܐ ܕܐܢܝ ܣܪܕܢ̈ܘܟ ܫܒܘܬܐ ܝܢܐ ܠܚܠܥܬ ܐܠܗܝܬܐ، ܘܗܒܠ ܠܗܘܢ ܚܝܠܐ ܕܦܠܚܝ ܒܬܫܡܫܬܐ ܕܡܕܒܚܘܟ ܩܕܝܫܐ، ܒܕܟܝܘܬܐ ܘܙܕܝܩܘܬܐ ܘܩܕܝܫܘܬܐ، ܕܡܫܡܫܝ ܩܠܐ ܕܫܘܒܚܘܟ ܠܛܝܦܘܟ ܦܪܝܩܐ، ܘܕܗܩܝ ܥܓܒܘܝܬ̈ܘܟ ܠܦܣܩܘܟ ܕܦܝܫܐ ܝܢܐ ܪܫܝܡܐ ܒܫܡܘܟ. ܝܐ ܒܢܐ ܕܚܠܥܬ ܪ̈ܘܚܢܝܐ، ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܒܥܘܬܐ ܕ230. ܒܢ ܫܡܫܘܢ ܙܝܐ ܒܚܘܒܐ ܕܒܪܛܘܣܐ ܕܡܠܐܟ̈ܐ. ܡܛܠ ܕܬܡܬܝ ܒܘܪܟܬܐ ܛܒܬܐ ܣܗܕ̈ܐ ܦܪ̈ܝܫܐ ܟܠܝܠܐ ܡܫܒܚܐ. ܫܘܒܚܐ ܘܦܘܪܩܢܐ، ܫܘܒܚܐ ܘܣܝܡܐ ܣܗܕ̈ܐ ܕܥܠܘ. ܡܛܠ ܕܡܠܟܐ ܡܨܒܪܐ ܡܪܝܐ ܒܛܝܒܘܬܐ ܕܡܪܝܡܐ ܠܢܣܝ. ܚܝܠܐ ܕܛܝܒܘܬܐ ܕܦܪܘܩܢ ܐܟܝܠ ܥܠ ܥܒܕ̈ܐ ܕܢܫܡܝ ܙܝܐ ܒܩܘܡܐ ܕܛܘܦܣܐ ܕܡܠܐܟ̈ܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ ܡܢ ܥܠܡ ܗܕܡܐ ܠܥܠܡ ܥܠܡܝܢ ܐܡܝܢ. ܚܝܠܐ ܕܛܝܒܘܬܐ ܕܦܪܘܩܢ ܐܟܝܠ ܥܠ ܥܒܕ̈ܐ ܕܢܫܡܫܘܢ ܙܝܐ ܒܩܘܡܐ ܕܛܘܦܣܐ ܕܡܠܐܟ̈ܐ. ܨܠܝ ܫܠܡܐ ܥܡܢ. ܡܫܦܚ ܝܐ ܡܪܝ، ܡܪܝܐ ܣܝܥܬܐ ܕܫܦܩܬܘܟ ܠܕܐܢܝ ܪ̈ܓܘܬܘܟ ܕܒܪܝܟܐ ܝܢܐ ܩܡ ܡܬܒܘܟ، ܘܡܙܝܕ ܦܪܡܝܬܐ ܕܚܠܥܬܘܟ ܥܠ ܣܪܕܢܘܟ ܕܓܫܘܩܐ ܝܢܐ ܘܒܣܦܪܐ ܠܚܠܥܬܘܟ، ܘܗܒܠ ܗܝܪܬܐ ܕܚܢܢܘܟ ܠܕܐܢܝ ܕܦܝܫ ܠܗܘܢ ܓܘܝܐ ܒܨܒܝܢܐ ܕܪ̈ܚܡܘܟ، ܘܩܕܫ ܠܗܘܢ ܕܗܘܝ ܡܥܡܪܐ ܕܟܝܐ ܠܚܠܥܬܘܟ، ܘܣܪܒܙܐ ܙܪܝܙܐ ܠܡܟܡܠܬܐ ܕܬܫܡܫܬܐ ܕܪ̈ܙܘܟ، ܝܗܒܢܐ ܕܚܠܥܬܘܟ ܪܘܚܢܝܐ، ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܦܝܫܠܗ ܦܪܝܫܐ ܘܡܩܘܕܫܐ ܘܡܘܟܡܠܐ. ܦܝܫܠܗ ܦܪܝܫܐ ܘܡܩܘܕܫܐ ܘܡܘܟܡܠܐ ܗܠܒܬ ܠܥܒܕܐ ܕܬܫܡܫܬܐ ܥܕܬܢܝܬܐ، ܘܠܦܘܠܚܢܐ ܕܠܘܝܘܬܐ ܣܛܦܢܘܣܝܬܐ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܦܝܫܠܗ ܦܪܝܫܐ ܘܡܩܘܕܫܐ ܘܡܘܟܡܠܐ ܐܠܢ ܠܥܒܕܐ ܕܬܫܡܫܬܐ ܥܕܬܢܝܬܐ ܘܠܦܘܠܚܢܐ ܕܠܘܝܘܬܐ ܣܛܦܢܘܣܝܬܐ. ܒܫܡܐ ܕܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܡܝܢ. ܡܫܝܚܐ ܩܡ ܩܪܒܢܘܟܘܢ ܠܕܐܗܐ ܬܫܡܫܬܐ، ܡܟܡܠܘܟܘܢ ܠܦܘܠܚܢܐ ܕܙܕܝܩܘܬܐ ܠܥܠܡܝܢ. ܐܡܝܢ. ܗܘܝܬܘܢ ܒܪܝܟܐ ܫܡܫܐ ܐܠܒܪܬ، ܗܘܝܬܘܢ ܒܪܝܟܐ ܫܡܫܐ ܐܠܢ، ܐܠܗܐ ܢܛܪܘܟܘܢ، ܚܕܟܡܐ ܦܪܩܘܢ ܗܕܟܐ، ܓܪܫܝ ܠܘܟܘܢ ܬܪܝ ܫܟܠ̈ܐ، ܗܕܟܐ ܡܢܝ. ܐܕܝܐ ܒܡܙܝܕܝ ܠܢ ܬܪܝ ܫܡܫ̈ܐ ܐܚܪ̈ܢܐ، ما شاء الله. ܫܡܫ̈ܐ، ܐܕܝܐ ܠܐ ܦܪܩܝܬܘܢ ܚܕ ܐܚܪܢܐ، ܗܪ ܦܪܩܚ ܩܫܐ، ܒܬܪ ܗܕܟ. ܐܕܝܐ ܐܬܚ ܠܫܡܫܐ ܢܝܢܘܣ. ܩܕ ܐܕܝܘܡ ܥܒܕܚ ܠܗ ܩܫܐ ܢܝܢܘܣ. ܐܢܐ ܡܫܡܫܢܐ ܢܝܢܘܣ ܐܠܝܐ، ܡܘܕܘܝܐ ܝܘܢ ܚܕ ܐܠܗܐ ܒܒܐ ܐܒܗ ܕܟܠ، ܒܪܝܢܐ ܕܫܡܝܐ ܘܐܪܥܐ، ܘܬܠܬܐ ܩܢܘܡ̈ܐ ܒܚܕ ܟܝܢܐ، ܡܪܢ ܝܫܘܥ ܡܫܝܚܐ ܕܦܝܫܠܗ ܝܠܝܕܐ ܡܢ ܡܪܝܡ ܒܬܘܠܬܐ ܩܕܝܫܬܐ، ܝܡܐ ܕܐܢܫܘܬܐ. ܗܡܘܢܐ ܝܘܢ ܒܪܘܚܐ ܕܩܘܕܫܐ ܗܘ ܕܡܢ ܒܒܐ ܟܐ ܦܠܛ. ܬܪܝܢ ܟܝܢ̈ܐ، ܬܪܝܢ ܩܢܘܡ̈ܐ، ܚܕ ܦܪܨܘܦܐ ܕܝܫܘܥ ܡܫܝܚܐ. ܡܘܕܘܝܐ ܝܘܢ ܒܐܗܐ ܗܝܡܢܘܬܐ. ܩܒܘܠܐ ܝܘܢ ܕܗܘܢ ܫܠܡܢܐ ܘܡܫܠܡܥܢܐ ܒܟܘܪܣܝܐ ܦܛܪܝܪܟܝܐ ܘܐܒܗܝܐ، ܗܘ ܕܙܗܝܐ ܡܪܝ ܕܢܚܐ ܪܒܝܥܝܐ ܩܬܘܠܝܩܐ ܦܛܪܝܪܟܐ، ܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝ ܕܡܕܢܚܐ ܕܐܬܘܪ̈ܝܐ ܕܬܒܝܠ. ܘܟܠ ܡܢ ܕܝܬܒ ܥܠ ܕܐܗܐ ܟܘܪܣܝܐ ܐܒܗܝܐ ܘܩܕܝܫܐ، ܓܘܒܝܐ ܫܪܝܪܐ ܕܐܒܗܬܢ ܡܪܢ ܚܣܝܐ. ܘܗܕܟ ܙܐ ܚܘܬܢܘܬܐ ܡܪܝ ܢܝܠܘܣ ܙܝܥܐ، ܡܝܛܪܦܘܠܝܛܐ ܕܥܕܬܢ ܕܐܘܣܬܪܠܝܐ ܘܢܝܘܙܝܠܢܕ ܘܠܒܢܢ، ܩܐ ܝܘܡܐ ܦܛܪܝܪܟܝܐ ܡܢ ܕܐܬܐ ܡܢ ܒܬܪ ܡܢܗ. ܩܒܘܠܐ ܝܘܢ ܒܬ ܢܛܪܢ ܠܟܠܝܗܝ ܦܘܩܕܢ̈ܐ ܐܒܗܝ̈ܐ ܕܦܝܫܝ ܝܗܒܐ ܩܬܝ، ܗܘܢ ܡܗܘܡܢܐ ܘܡܫܬܡܥܢܐ، ܘܢܛܪܢ ܠܐܝܩܪܐ ܕܐܗܐ ܕܪܓܐ ܩܕܝܫܐ ܕܟܗܢܘܬܐ، ܦܝܫܐ ܝܠܗ ܝܗܒܐ ܩܬܝ ܐܕܝܘܡ ܝܘܡܐ ܒܣܝܡܝܕܐ ܫܪܝܪܐ. ܘܦܠܚܢ ܠܦܘܩܕܐ ܕܟܬܒ̈ܐ ܩܕܝܫ̈ܐ، ܩܢܘܢ̈ܐ ܣܘܢܗܕܝܩܝ̈ܐ ܘܦܘܩܕܢ̈ܐ ܫܠܝܚܝ̈ܐ، ܘܠܐ ܗܘܢ ܥܠܬܐ ܕܠܘܡܐ ܥܠ ܥܕܬܐ ܩܕܝܫܬܐ ܕܡܫܝܚܐ، ܗܝܡܢܘܬܐ ܕܐܒܗܬܢ. ܘܒܬ ܢܛܪܢ ܠܓܢܝ ܒܨܘܡܐ ܘܒܨܠܘܬܐ، ܘܒܕܘܒܪ̈ܐ ܕܟܝ̈ܐ ܘܫܪܝܪ̈ܐ. ܛܠܒܐ ܝܘܢ ܡܢ ܐܠܗܐ ܒܒܐ ܣܓܝܕܐ ܘܚܢܢܐ، ܕܡܗܝܪ ܠܡܚܝܠܘܬܝ، ܦܠܚܢ ܒܟܪܡܐ ܕܡܫܝܚܐ ܡܪܢ ܟܠ ܗܘܡܢܘܬܐ، ܩܐ ܫܘܒܚܐ ܘܐܝܩܪܐ ܕܫܡܗ ܩܕܝܫܐ. ܐܡܝܢ. ܐܡܝܢ. ܨܠܝ ܫܠܡܐ ܥܡܢ. ܚܝܠ ܡܪܢ ܐܠܗܢ ܠܙܒܘܢܘܬܢ، ܦܪܩ ܦܘܩܕܢ̈ܐ ܕܟܝܠܢ̈ܐ، ܘܣܝܥ ܠܫܦܠܘܬܢ ܒܣܘܝܥܐ ܩܡ ܕܡܠܢܝܗܝ. ܘܫܘܢ ܒܛܝܒܘܬܟ ܚܢܢܟ ܡܬܘܡܝܐ، ܘܡܬܩܪܒ ܠܬܫܡܫܬܐ ܕܫܡܝܐ ܪܙܐ ܕܫܘܟܢ̈ܐ ܪ̈ܘܚܢܝܐ. ܥܘܠܢ ܡܚܒܪܢ ܡܩܕܚܝܘܬܐ ܕܠܒܐ ܘܫܦܝܘܬܐ ܕܚܪܬܐ ܘܥܒܕܐ ܕܙܕܝܩܘܬܐ. ܡܥܬܪܢܐ ܕܥܒܕܐ ܘܫܘܟܢܐ ܕܛܝܒܘܬܐ، ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܘܚܒܝܒܐ ܕܡܫܒܟ ܡܪܝܐ ܚܠܕܢܐ ܙܟܝܐ ܕܢܫܒܬ ܪܒܐ ܩܬܠ ܕܪܐ ܕܡܪܝܐ. ܒܪܟ ܟܗܢܐ ܒܕܪܓܐ ܕܡܫܡܫܢ̈ܐ ܕܢܘܪܐ ܘܪܘܚܐ ܙܝܪܢ ܡܢܗ. ܫܒܚ ܓܒܪܝܠ ܘܪܒ ܡܝܟܐܝܠ ܫܡܥܘܢ ܣܐܝܕ، ܘܕܡܬܒܥ ܡܢ ܟܗܢܘܬܐ ܕܨܝܪܢ ܣܓܝܕ. ܚܒܝܒܐ ܕܡܫܒܟ ܡܪܝܐ ܚܠܕܢܐ ܙܟܝܐ ܕܢܫܒܬ ܪܒܐ ܩܬܠ ܕܪܐ ܕܡܪܝܐ. ܒܪܟ ܟܗܢܐ ܒܕܪܓܐ ܕܡܫܡܫܢ̈ܐ ܕܢܘܪܐ ܘܪܘܚܐ ܙܝܪܢ ܡܢܗ. ܫܒܚ ܓܒܪܝܠ ܘܪܒ ܡܝܟܐܝܠ ܫܡܥܘܢ ܣܐܝܕ، ܘܕܡܬܒܥ ܡܢ ܥܡ ܟܗܢܘܬܐ ܕܨܝܪܢ ܣܓܝܕ. ܠܒܫܬܐ ܝܐ ܡܪܝ ܕܟܗܢܘܬܐ، ܐܝ ܕܓܘ ܥܬܝܩܬܐ ܘܚܕܬܐܝܬ ܡܘܠܒܫ ܠܘܟ ܠܫܪܝܪܘܟ. ܐܝ ܡܠܒܫ ܠܗ ܠܕܐܗܐ ܣܪܕܢܘܟ ܕܦܫܝܛܐ ܝܠܗ ܐܝܕܘܗ ܩܡ ܬܘܪܢܘܣ ܕܐܠܗܘܬܘܟ. ܗܠ ܚܝܠܐ ܕܠܐ ܠܟܐ ܡܩܪܒ ܠܘܟ ܕܒܚܐ ܕܣܙܓܪܘܬܐ ܒܟܠ ܠܝܠܐ ܘܝܘܡܐ. ܝܗܒܢܐ ܕܚܠܥܬ̈ܐ ܪ̈ܘܚܢܝܐ، ܡܪܐ ܕܟܠ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܝܢܐ ܕܟܝܢܝ ܕܐܘܪܚ ܒܠܒܗ ܟܗܢܐ ܡܕܥܝܐ. ܩܕܝܫܐ ܐܝܕܐ ܘܕܟܝܐ ܦܫܛ ܠܫܡܝܐ، ܘܡܙܡܪ ܪܘܚܐ ܘܢܬܡܪ ܪܘܡܐ، ܘܡܩܕܫ ܛܗܪܐ ܡܪܝܐ. ܐܝܟ ܚܕ ܟܗܢܐ ܡܕܥܝܐ ܩܡ ܡܕܒܚܐ ܩܘܕܫܐ، ܐܝܕܐ ܘܕܟܝܐ ܦܫܛ ܠܫܡܝܐ، ܘܡܙܡܪ ܪܘܚܐ ܘܢܬܡܪ ܪܘܡܐ، ܘܡܩܕܫ ܛܗܪܐ ܘܕܡܐ ܕܡܫܝܚܐ. ܘܪܘܚܐ ܕܩܘܕܫܐ. ܟܗܢܐ ܪܘܚܐ ܟܣܝܐ، ܢܬܡܪ ܪܘܡܐ ܘܥܒܕܐ ܨܒܝܢܐ، ܘܡܩܕܫ ܛܗܪܐ ܘܕܡܐ ܕܡܫܝܚܐ، ܫܩܠܢ ܠܗ ܥܡܗ ܩܐܡ ܒܠܥܠܡ. ܨܠܝ ܫܠܡܐ ܥܡܢ. ܠܐ ܚܕ ܡܢ ܣܝܥܬܐ ܪܘܚܢܝܬܐ ܕܡܠܐܟ̈ܐ ܡܙܕܝܚ ܡܪܡܪܡܐܝܬ ܡܢ ܬܓܡ̈ܐ ܕܟܪ̈ܘܒܐ ܘܓܘܪ̈ܐ ܘܓܘܕ̈ܐ ܕܣܪ̈ܦܐ ܡܫܬܒܚ ܠܐ ܫܠܘܐܝܬ. ܐܢ ܦܝܣܝܢܢ ܘܡܬܟܫܦܢܐܝܬ ܫܟܢ ܡܪܐ ܠܥܒܕܟ ܐܢܐ ܕܪܚ ܟܗܢܘܬܐ ܕܠܗܩܠܟ ܡܣܘܩܢܐܝܬ. ܕܢܘܪܐ ܘܠܫܪܪܟ ܒܬܓܡ̈ܐ ܕܡܥܢܟ ܡܠܦܢܐܝܬ. ܘܠܨܕܪܐ ܕܟܗܢ̈ܐ ܚܣܝ̈ܐ ܕܡܪܐ ܡܬܡܢܝ ܟܫܝܪܐܝܬ. ܘܠܛܘܒ̈ܐ ܡܠܟܘܬܢܝ̈ܐ ܡܬܓܐܐ ܘܡܬܒܣܡ ܠܥܠܡܢܐܝܬ. ܝܗܒܐ ܕܗܟܪ̈ܐ ܪ̈ܘܚܢܝܐ، ܡܪܐ ܕܟܠ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܫܘܪ ܡܪܝ ܫܘܟܢ ܡܘܗܒܬܟ ܡܫܒܚܬܐ ܥܠ ܦܫܛ ܐܝܕܝܐ ܡܙܟܝܢܐ. ܘܫܘܬܦܐ ܒܫܪܩ ܣܕܪܝ ܟܗܢ̈ܐ ܙܗܝܐܝܬ ܟܗܢ. ܘܫܘܒܚܐ ܕܡܠܟܐ ܕܡܠܟ̈ܐ ܩܬܘܠܝܩܝ ܗܕܪܝ، ܡܠܟܐ ܡܠܐ ܡܠܟ̈ܐ، ܡܪܐ ܕܟܠ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܕܝܘܡ ܓܗܐ ܓܪܝܬܝ ܓܘܪܬܐ ܕܟܕ ܝܠܗ ܠܩܫܝܫܐ، ܗܘ ܝܠܗ ܠܥܒܕܐ ܟܟܪܐ ܐܚܪܝܬܐ ܥܠ ܩܕܡܝܬܐ، ܢܬܓܪ ܒܩܘܡܐ ܕܚܘܪܙܐ ܡܚܣܝܢܐ. ܙܕܝܩܘܬܐ ܘܙܕܝܩ̈ܐ ܟܣܘܦܐ، ܘܛܘܦܣ ܕܘܝܕ ܥܒܕܚ ܠܗ ܬܚܡܢܬܐ ܕܡܫܝܚܐ. ܣܗܕܘܬܐ ܕܡܠܦܢ ܠܗܘܢ. ܘܠܐ ܠܒܝܬ ܡܥܡܪܐ ܕܝܢܝܐ ܠܥܠܡ ܥܠܡܝܢ. ܡܣܟܢ̈ܐ ܣܦܐ ܠܚܡܐ، ܠܚܘܡܪ̈ܐ ܐܠܒܫ ܦܘܪܩܢܐ ܘܠܙܕܝܩ̈ܐ ܫܘܒܚܐ. ܘܥܕܘܐ ܘܐܠܒܫ ܒܝܬܐ ܘܥܠܐ ܘܢܥܦܐ ܩܘܕܫ. ܡܫܝܚܐ ܐܕܝܘܡ ܟܐ ܩܪܝܬ ܓܘܪܬܐ ܕܩܫܝܫܐ، ܗܘ ܠܥܒܕܐ ܟܟܪܐ ܐܚܪܝܬܐ ܥܠ ܩܕܡܝܬܐ، ܢܬܓܪ ܒܩܘܡܐ ܕܚܘܪܙܐ ܡܚܣܝܢܐ. ܨܠܝ ܫܠܡܐ ܥܡܢ. ܢܘܗܪܟ ܡܪܝ ܫܒܝܚܐ ܕܟܗܢܘܬܐ ܕܠܢܦܫܬܐ ܕܚܝܬܐ ܡܨܡܚ ܟܣܝܐܝܬ، ܘܡܨܥܝܘܬ ܡܫܚܐ ܒܬܘܠܝܐ ܫܬܐ ܙܢܓܝ ܨܡܘܚܬܢ̈ܐ ܘܡܬܠܢܦܝܕܐ ܡܛܝܒ̈ܐ ܓܠܝܐܝܬ، ܘܠܝܘܬܪܢܐ ܓܘܢܝܐ ܝܗܒ ܙܗܪܝܪܐ ܘܠܐ ܡܬܦܣܚܢܐܝܬ. ܐܢܗܪ ܡܪܝ ܢܦܫܐ ܕܥܒܕܟ، ܕܪܩ ܕܡܐ ܕܟܪܝܐܝܬ ܘܫܘܝ ܛܝܒܘܬܟ ܕܡܩܒܠܢܐ ܡܢ ܓܘ ܡܘܗܒܬܟ ܡܥܒܕܐܝܬ ܘܐܝܟ ܡܪܓܢܝܬܐ ܡܪܒܬܟ ܩܒܠ ܢܘܗܪܐ ܕܡܝܪܐܝܬ. ܥܠ ܚܢܢ ܡܓܝܚ ܡܪܢܐܝܬ، ܗܘܠ ܕܒܙܗܝܪܘܬܢ ܫܡܫ ܟܗܢܝܬܐ ܘܡܬܒܝܬܐ ܪܙܢܐܝܬ، ܠܐ ܡܬܘܡܢܐܝܬ ܝܐ ܗܘܐ. ܠܐ ܡܘܡܬܢܐܝܬ ܝܐ ܗܘܐ ܕܫܘܟܢ̈ܐ ܪ̈ܘܚܢܝܐ ܘܡܓܝܚܢܐ ܕܕܪ̈ܓܐ ܥܕܬܢܝ̈ܐ، ܡܪܐ ܕܟܠ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܨܠܝ ܫܠܡܐ ܥܡܢ. ܐܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܐܡܝܢ. ܐܠܗܢ ܛܒܐ، ܐܠܗܢ ܛܒܐ، ܡܠܟܢ ܒܪ̈ܚܡܐ. ܐܒܐ ܕܥܬܝܕ ܪ̈ܚܡܐ، ܬܫܒܥ ܠܚܢܢ̈ܐ، ܐܬܡܪܐ ܛܝܒܘܬܐ ܠܐ ܡܬܢ. ܣܡܬܐ ܕܡܨܥܝܐ ܘܡܬܐ ܐܠܗܝܐ، ܡܢܬܐ ܕܫܡܟ ܟܟܪ̈ܐ ܬܫܡܫܬܐ. ܠܡܫܡܫܢ̈ܐ ܕܪ̈ܙܐ ܩܕܝܫ̈ܐ ܘܡܫܠܡܢܘܬܐ ܡܫܝܚܝܬܐ، ܐܝ ܕܝܠܗ ܬܫܡܫܬܐ. ܡܨܠܝ ܠܢ ܟܠ ܚܠܛܝܗܘܢ، ܡܨܠܝ ܠܢ ܟܠ ܚܠܛܝܗܘܢ. ܐܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܡܪܡܘܢ ܥܝܢܝܟܘܢ ܠܡܪ̈ܘܡܐ ܥܠܝ̈ܐ ܘܒܥܝܡܘܢ ܪ̈ܚܡܐ ܡܢ ܐܠܗܐ ܚܢܢܐ. ܥܠ ܢܝܢܘܣ ܐܠܝܐ ܡܫܡܫܐ، ܦܝܫܐ ܝܠܗ ܣܝܡܐ. ܦܝܫܠܗ ܦܪܝܫܐ ܘܡܩܘܕܫܐ ܘܡܘܟܡܠܐ ܘܬܘܡܡܐ. ܢܝܢܘܣ ܒܥܒܕܐ ܕܩܫܝܫܘܬܐ ܥܕܬܢܝܬܐ ܘܠܦܘܠܚܢܐ ܕܟܗܢܘܬܐ ܐܗܪܘܢܝܬܐ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܛܪܝ ܡܪܝܐ ܠܝܠܐ ܛܪܐ ܠܩܘܫܬܐ ܘܥܒܕ ܨܒܝܢܐ ܕܕܚܠܐ ܡܫܝܚܐ ܕܠܥܒܕܐ ܗܘܝܐ ܘܟܟܪܐ ܕܟܣܦܐ ܪܘܚܢܐ. ܐܬܐ ܠܡܥܕܪܢܐ ܣܓܘܕܐ ܕܩܒܠ ܡܘܬܐ. ܡܫܝܚܐ ܕܩܡ ܩܪܒܢ ܠܘܟ ܠܕܐܗܐ ܬܫܡܫܬܐ، ܡܟܡܠ ܠܘܟ ܠܦܘܠܚܢܐ ܕܙܕܝܩܘܬܐ ܠܥܠܡܝܢ. ܐܡܝܢ. ܐܡܝܢ. ܗܘܝܬ ܒܪܝܟܐ ܩܫܝܫܐ ܢܝܢܘܣ. ܕܡܩ ܓܘܠ̈ܐ ܘܒܪܟ ܠܗܘܢ، ܒܬ ܗܘܝܐ ܠܘܟ ܙܕܝܩܘܬܐ ܩܡ ܡܪܝܐ ܐܠܗܘܟ. ܠܐ ܙܠܡܬ ܚܩܐ ܕܡܣܟܢܐ ܘܓܪܝܒܝܐ ܡܢ ܐܚܘܢܘ̈ܬܘܟ ܝܢ ܡܢ ܥܡܪ̈ܢܐ ܕܓܘ ܡܬܘ̈ܬܘܟ. ܐܠܐ ܒܝܘܡܐ ܕܦܘܠܚܢܗ ܝܗܒܬ ܠܗ ܚܩܗ، ܘܠܐ ܓܢܝܐ ܥܠܗ ܫܡܫܐ ܣܒܒ ܡܣܟܢܐ ܝܠܗ. ܘܕܚܬܐ ܕܚܩܐ ܣܘܦܝܐ ܠܗ ܓܢܗ ܒܝܘܟ، ܕܠܐ ܩܪܐ ܕܪܩܘܒܠ ܡܪܝܐ ܘܗܘܝܐ ܥܠܘܟ ܚܛܝܬܐ. ܐܒܗ̈ܐ ܠܐ ܡܝܬܝ ܡܢ ܓܒܐ ܕܒܢܘܢ̈ܝܗܝ، ܘܒܢܘܢ̈ܐ ܠܐ ܡܝܬܝ ܡܢ ܓܒܐ ܕܐܒܗ̈ܝܗܝ، ܐܠܐ ܟܠ ܐܢܫܐ ܒܓܢܗܐ ܕܓܢܗ ܒܬ ܡܐܬ. ܠܐ ܡܦܫܛܬ ܕܝܘܢ ܕܥܡܘܪܐ ܘܝܬܘܡܐ، ܘܠܐ ܫܩܠܬ ܡܫܟܢܐ ܠܒܝܫܬܐ ܕܐܪܡܠܬܐ. ܕܟܘܪ ܦܪܝܩܐ ܝܘܬ ܗܘܐ ܓܘ ܡܨܪܝܢ ܩܡ ܦܪܩܬ ܡܪܝܐ ܐܠܗܘܟ ܡܢ ܬܡܐ. ܒܘܬ ܕܐܗܐ ܒܬ ܩܛܥ ܡܠܟܘܟ ܘܒܐܡܪܐ ܕܥܒܕܬ ܐܗܐ ܡܢܕܝ. ܘܐܝܡܢ ܕܚܨܕܬ ܚܨܕܐ ܕܚܩܠܘܟ ܘܡܢܫܬ ܚܕ ܕܪܙܐ، ܠܐ ܕܥܪܬ ܫܩܠܬ ܠܗ، ܐܠܐ ܚܘܫ ܦܐܫ ܩܐ ܥܡܘܪܐ ܘܝܬܘܡܐ ܘܐܪܡܠܬܐ، ܩܕ ܒܪܟ ܠܘܟ ܡܪܝܐ ܐܠܗܘܟ ܒܟܠܗ ܦܘܠܚܢܐ ܕܐܝܕܬܘܟ. ܘܐܝܡܢ ܢܦܨܬ ܙܝܬܘܟ ܠܐ ܦܬܠܬ ܒܬܪܘܟ، ܐܠܐ ܠܥܡܘܪܐ ܘܝܬܘܡܐ ܘܐܪܡܠܬܐ ܗܘܝ. ܘܐܝܡܢ ܩܛܥܬ ܟܪܡܘܟ ܠܐ ܦܘܪܬ ܒܬܪܘܟ، ܐܠܐ ܠܥܡܘܪܐ ܘܝܬܘܡܐ ܘܐܪܡܠܬܐ ܗܘܝ. ܕܟܘܪ ܦܪܝܩܐ ܝܘܬ ܗܘܐ ܒܡܨܪܝܢ، ܘܒܕܐܗܐ ܒܬ ܩܛܥ ܡܠܟܘܟ ܥܒܕܬ ܐܗܐ ܡܢܕܝ. ܛܘܦܣ ܒܬ ܐܝܢܐ ܪܫܐ ܕܟܠܗ ܐܝܬܠܢ ܪܒ ܟܡܪ̈ܐ، ܐܝܢܝ ܕܝܬܝܒܐ ܝܠܗ ܡܢ ܝܡܝܢܐ ܕܟܘܪܣܝܐ ܕܪܒܘܬܐ ܒܫܡܝܐ، ܘܗܘܐ ܠܗ ܡܫܡܫܢܐ ܒܝܬ ܩܘܕܫܐ ܘܕܡܫܟܢܐ ܕܫܪܪܐ، ܗܘ ܕܢܩܫ ܠܗ ܐܠܗܐ ܘܠܐ ܒܪܢܫܐ. ܣܒܒ ܟܠ ܪܒ ܟܡܪ̈ܐ ܐܕܡ ܝܠܗ ܕܡܩܪܒ ܩܘܪܒܢܐ ܘܕܒܚ̈ܐ. ܣܒܒ ܐܗܐ ܘܓܒ ܝܗܘܐ ܐܘܦ ܠܐܗܐ، ܕܗܘܐ ܠܗ ܡܢܕܝ ܕܡܩܪܒ، ܘܐܢ ܒܐܪܥܐ ܝܗܘܐ ܐܘܦ ܠܐ ܟܡܪ̈ܐ ܒܬ ܗܘܝ ܗܘܘ. ܣܒܒ ܐܝܬ ܗܘܐ ܟܡܪ̈ܐ ܕܡܩܪܒܝ ܗܘܘ ܩܘܪܒܢ̈ܐ ܐܝܟ ܕܢܡܘܣܐ، ܐܢܝ ܕܥܒܕܝ ܚܠܡܬ ܕܕܡܝܬܐ ܘܠܛܠܢܝܬܐ ܕܐܢܝ ܒܫܡܝܐ، ܐܝܟ ܕܦܝܫܠܗ ܐܡܝܪܬܐ ܠܡܘܫܐ ܟܕ ܬܪܘܨܐ ܗܘܐ ܡܫܟܢܐ، ܕܚܙܝ ܠܘܟ ܘܥܒܘܕ ܟܠ ܡܢܕܝ ܒܕܡܝܬܐ، ܗܝ ܕܦܝܫܠܗ ܡܘܚܙܝܬܐ ܐܠܘܟ ܒܛܘܪܐ. ܐܝܢܐ ܐܕܝܐ ܚܠܡܬ ܕܒܘܫ ܨܦܝܝ ܡܢ ܕܗܝ ܕܩܘܒܠ ܠܗ ܝܫܘܥ ܡܫܝܚܐ، ܕܐܟܝ ܕܒܘܫ ܨܦܝܝ ܝܠܗ ܐܘܦ ܕܝܬܝܩܐ، ܗܝ ܕܥܒܝܕܐ ܠܗ ܒܪܝܐ ܡܨܥܝܐ، ܘܒܩܘܠܐ ܕܒܘܫ ܨܦܝܝ ܡܢ ܕܗܝ ܕܦܝܫܠܗ ܝܗܒܠܬܐ. ܣܒܒ ܐܢ ܗܝ ܩܕܡܝܬܐ ܗܘܝܐ ܗܘܐ ܕܠܐ ܠܘܡܐ، ܠܝܬ ܗܘܐ ܕܘܟܬܐ ܠܐܗܐ ܕܬܪܬܝ. ܣܒܒ ܒܢܝܡܝܢ ܝܠܗ ܒܐܡܪܐ، ܕܗܐ ܒܐܬܝܐ ܝܢܐ ܝܘܡܢ̈ܐ، ܒܐܡܪܐ ܝܠܗ ܡܪܝܐ، ܘܒܬ ܡܬܡܡܢ ܥܠ ܒܝܬܐ ܕܒܝܬ ܝܣܪܝܠ ܘܥܠ ܒܝܬܐ ܕܒܝܬ ܝܗܘܕܐ ܕܝܬܝܩܐ ܚܕܬܐ. ܠܐ ܐܝܟ ܕܗܝ ܕܝܬܝܩܐ ܕܝܗܒܠܝ ܠܐܒܗ̈ܝ ܒܝܘܡܐ ܕܟܘ ܐܝܢܐ ܐܗܐ ܕܝܬܝܩܐ ܒܬ ܝܗܒܠ ܠܒܝܬܐ ܕܒܝܬ ܝܣܪܝܠ. ܒܬܪ ܐܢܝ ܝܘܡܢ̈ܐ، ܒܐܡܪܐ ܝܠܗ ܡܪܝܐ، ܒܬ ܝܗܒܢ ܠܢܡܘܣܝ ܒܡܪܕܟܝܗܝ، ܘܥܠ ܠܒܘ̈ܬܝܗܝ ܒܬ ܟܬܒܢ ܠܗ. ܘܒܬ ܗܘܢ ܐܠܗ ܐܢܐ ܐܠܗܐ، ܘܐܢܝ ܒܬ ܗܘܝ ܐܠܝ ܥܡܐ. ܘܠܐ ܡܠܦ ܐܢܫܐ ܠܒܢܝ ܕܝܬܗ ܐܘܦ ܠܐ ܐܚܘܢܗ، ܘܐܡܪ ܡܪܝܐ، ܣܒܒ ܟܠܗ ܒܬ ܝܕܥܝ ܠܝ، ܡܢ ܙܥܘܪ̈ܐ ܘܗܠ ܣܒ̈ܐ، ܘܒܬ ܦܚܠܢ ܠܗܘܢ ܡܢ ܥܘܠܝܗܝ، ܘܚܛܝܬܝܗܝ ܡܢܕܪܫ ܠܐ ܬܚܪܢ ܠܗܘܢ ܐܠܝܗܝ. ܗܝ ܐܡܝܪܗ ܚܕܬܐ، ܘܥܒܕ ܠܗ ܥܬܝܩܬܐ ܠܗܝ ܩܕܡܝܬܐ، ܘܐܝܢܝ ܕܥܬܝܩ ܠܗܘܢ ܘܣܒ ܠܗܘܢ ܩܘܪܒܐ ܝܠܗ ܠܚܪܒܐ. ܐܝܢܐ ܒܕܝܬܝܩܐ ܩܕܡܝܬܐ ܠܝܬ ܗܘܐ ܒܝܗ ܦܘܩܕܐ ܕܬܫܡܫܬܐ ܘܒܝܬ ܩܘܕܫܐ ܥܠܡܝܢܝܐ. ܣܒܒ ܡܫܟܢܐ ܩܕܡܝܐ ܦܝܫܠܗ ܥܒܝܕܐ، ܐܝܬ ܗܘܐ ܓܘܗ ܢܪܬܐ ܘܛܬܘܪܐ ܘܠܚܡ ܐܦܐ. ܟܐ ܦܐܫ ܗܘܐ ܩܪܝܐ ܒܝܬ ܩܘܕܫܐ. ܐܝܢܐ ܡܫܟܢܐ ܓܘܝܐ، ܕܐܠ ܓܘܝܐ ܡܢ ܐܦ̈ܐ ܬܪܥܐ ܕܬܪܝ، ܟܐ ܦܐܫ ܗܘܐ ܩܪܝܐ ܩܕܘܫ ܩܘܕܫܐ. ܘܐܝܬ ܗܘܐ ܓܘܗ ܒܝܬ ܒܣܡܐ ܕܕܗܒܐ، ܘܩܒܘܬܐ ܕܕܝܬܝܩܐ ܩܪܡܬܐ ܟܠܗ ܒܕܗܒܐ، ܘܐܝܬ ܗܘܐ ܓܘܗ ܡܢܐ ܕܕܗܒܐ، ܗܘ ܕܐܝܬ ܗܘܐ ܓܘܗ ܡܢܐ، ܘܚܘܛܪܐ ܕܐܗܪܘܢ ܗܘ ܕܡܘܪܛܡ ܠܗ، ܘܠܘܚ̈ܐ ܕܕܝܬܝܩܐ. ܘܠܥܠ ܡܢܗ ܟܪ̈ܘܒܐ ܘܫܘܒܚܐ ܒܥܒܕܐ ܛܠܝܬܐ ܥܠ ܚܘܣܝܐ. ܐܝܢܐ ܠܐ ܝܠܗ ܥܕܢܐ ܕܐܡܪܚ ܥܠ ܟܠ ܚܕ ܚܕ ܡܢ ܐܢܝ ܗܕܟܐ ܦܝܫܐ ܝܗܘܐ ܡܬܘܪܨܐ. ܘܠܡܫܟܢܐ ܒܪܝܐ ܟܠ ܥܕܢܐ ܟܐ ܥܒܕܝ ܗܘܘ ܟܘܡܪ̈ܐ ܘܬܡܡܝ ܗܘܘ ܚܠܡܬܝܗܝ. ܐܝܢܐ ܠܡܫܟܢܐ ܕܐܠ ܓܘܝܐ ܡܢܗ، ܚܕܐ ܓܗܐ ܒܫܢܬܐ ܟܐ ܥܒܪ ܗܘܐ ܪܒ ܟܘܡܪܐ ܒܢܘܫܗ، ܒܕܡܐ ܗܘ ܕܟܐ ܡܩܪܒ ܗܘܐ ܚܠܦ ܓܢܗ ܘܚܠܦ ܣܟܠܘܬܐ ܕܥܡܐ. ܐܝܢܐ ܒܐܗܐ ܡܕܥܘܝܐ ܝܗܘܐ ܪܘܚܐ ܕܩܘܕܫܐ، ܕܠܐ ܝܗܘܐ ܦܝܫܬܐ ܓܠܝܬܐ ܗܘܐ ܒܐܘܪܚܐ ܕܩܕܝܫܐ. ܟܡܐ ܙܒܢܐ ܐܝܬ ܗܘܐ ܦܝܫܐ ܩܘܠܐ ܘܠܡܫܟܢܐ ܩܕܡܝܐ، ܘܗܘܐ ܗܘܐ ܐܗܐ ܡܬܠܐ ܠܗܘ ܙܒܢܐ ܕܒܝܗ ܩܘܪܒܢܐ، ܘܕܒܚ̈ܐ ܟܐ ܦܝܫܝ ܗܘܘ ܡܘܩܪܒܐ، ܐܝܢܐ ܕܠܐ ܡܨܝ ܗܘܘ ܠܬܡܘܡܐ ܢܝܬܝܗܝ. ܗܘ ܕܡܩܪܒ ܗܘܐ ܠܗܘܢ ܐܠܐ ܡܐܟܘܠܬܐ ܘܫܬܝܬܐ ܐܚܟܝ، ܘܡܥܡܘܕܝܬ̈ܐ ܬܗܪ̈ܐ ܬܗܪ̈ܐ، ܐܝܢܐ ܦܘܩܕ̈ܐ ܕܒܣܪܐ ܡܘܬܒܐ ܝܢܐ ܗܠ ܙܒܢܐ ܕܬܘܪܨܐ. ܫܘܒܚܐ ܠܡܪܝ ܦܘܠܘܣ. ܚܟܝܡ̈ܐ ܒܢܡܘܣܟ ܘܢܪܙܘܢ ܒܝܕܥܬܟ، ܩܕܝܫ ܢܦܫ̈ܬܢ ܒܫܪܪܟ، ܘܠܢ ܢܒܝ̈ܐ ܡܬܪܝܣܐ ܠܢ ܡܠܝ ܩܡܘܠܢ ܦܘܩܕܢ̈ܐ ܟܠ ܥܕܢ ܡܪܬܟܘܢ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܝܢܐ ܗܘܐ ܗܘܐ ܠܗ ܕܘܪܫܐ ܚܕ ܡܢ ܬܠܡܝ̈ܕܐ ܕܝܘܚܢܢ ܥܡ ܚܕ ܝܗܘܕܝܐ ܥܠ ܕܐܗܐ ܚܪܬܐ. ܘܐܬܐ ܠܗܘܢ ܟܣ ܝܘܚܢܢ ܐܡܝܪܗܘܢ ܐܠܗ: ܪܒܝܢ، ܗܘ ܕܥܡܘܟ ܝܗܘܐ ܒܡܪܙܐ ܕܝܘܪܕܢܢ، ܐܢܬ ܝܗܒ ܠܘܟ ܣܗܕܘܬܐ ܥܠܘܗܝ، ܗܐ ܐܘܦ ܗܘ ܡܥܡܘܕܐ ܝܠܗ ܘܪܒܐ ܒܐܬܝܐ ܝܢܐ ܠܟܣܠܗ. ܓܘܘܒ ܠܗ ܝܘܚܢܢ ܐܡܝܪܗ ܐܠܗ: ܠܐ ܡܨܐ ܒܪܢܫܐ ܠܫܩܠܐ ܡܢܕܝ ܡܢ ܟܐܦܐ ܕܓܢܗ، ܐܠܐ ܐܢ ܦܐܫ ܝܗܒܐ ܐܠܗ ܡܢ ܫܡܝܐ. ܐܚܬܘܢ ܣܗܕ̈ܐ ܝܬܘܢ، ܐܢܐ ܐܡܝܪܝ ܕܠܐ ܝܘܢ ܡܫܝܚܐ، ܐܠܐ ܡܫܘܕܪܐ ܝܘܢ ܩܕܡܗ. ܡܢܝ ܕܐܝܬ